ມື້ນີ້ມື້ດີຄັບ ມື້ມົງຄົນ ເຮົາກະເຮັດສິ່ງທີ່ດີນະຄັບ ສິ່ງທີ່ເປັນມົງຄົນໃຫ້ກັບບ້ານຫຼັງນີ້ ສະຖານທີ່ແຫ່ງນີ້ ໃຫ້ທີ່ແຫ່ງນີ້ມີຄວາມຮົ່ມເຢັນເປັນສຸກ. ສ້າງບ້ານທຸກຄົນຕ້ອງຮ່ວມມືຮ່ວມໃຈກັນ ໃຫ້ເປັນສະຖານທີ່ທີ່ດີ ເປັນທີ່ພັກຜ່ອນຢ່ອນໃຈຂອງເຮົາ. ບ້ານແຕ່ລະຫຼັງຕ້ອງເປັນທີ່ເພິ່ງທີ່ພິງໃຫ້ລູກໃຫ້ຫຼານ ໃຫ້ຄົນລຸ້ນຫຼັງ. ແຕ່ກ່ອນຈະເປັນຂອງຄົນລຸ້ນຫຼັງ ກໍເປັນທີ່ພັກພິງຂອງຕົວເຮົາເອງນີ້ແຫຼະກ່ອນນະຄັບ. ເວລາທີ່ 9 ໂມງ 8 ນາທີນະຄັບ ຜົມກໍຈະຂໍເວລານີ້ ເລີກງາມຍາມດີຂອງເວລານີ້ເປັນເວລາມົງຄົນ ມະຫາມົງຄົນນະຄັບ. ກະຊິເປົ່າສັງ ເອົາເລີກເອົາໄຊ ສິ່ງໃດທີ່ອອກຈາກສັງ ມະຫາສັງ ເປັນສິ່ງມົງຄົນ ມະຫາມົງຄົນ. ສຽງສັງຢູ່ແຫ່ງຫົນໃດ ສະຖານທີ່ແຫ່ງນັ້ນຊິເປັນສະຖານທີ່ມົງຄົນ. ສາທຸ. ບັດນີ້ເລີກງາມຍາມດີ 9 ໂມງ 9 ນາທີ ເປັນເວລາດີເວລາມົງຄົນ ແກ່ສະຖານທີ່ມົງຄົນ ໃຫ້ບ້ານຫຼັງນີ້ຢູ່ເຢັນເປັນສຸກ. ວັນນີ້ກໍຂໍສະຫວັດດີທຸກທ່ານທຸກຄົນນະຄັບ. ມື້ນີ້ເປັນມື້ດີມື້ຊົມໄຊ ຕາມເລີກຕາມຍາມ ຟ້າເປີດດິນເປີດ ເຮົາທຸກຄົນໄດ້ມີໂອກາດມາຮ່ວມກັນປະກອບພິທີກຳ ກາບໄຫວ້ບູຊາຄຸນພະລັດຕະນະໄຕ ເທວະດາເທບພົມ ກ່ອນຊິຍົກເສົາແຫ່ງເສົາຂວັນ ເພື່ອສ້າງເຮືອນງາມຫຼັງນີ້ໃຫ້ເປັນສິລິມົງຄົນ ເປັນໝ່ອງພັກກາຍພັກໃຈເຖິງລູກເຖິງຫຼານ ເປັນໝ່ອງຢູ່ຊຸມກິນເຢັນຂອງຄອບຄົວສືບໄປ. ການຍົກເສົາໃນມື້ນີ້ ສຳລັບຜົມ ແລະ ທີມງານເຮຍເຟີດຄົນສ້າງບ້ານອຸດອນທານີ ມັນເປັນແຄ່ການກໍ່ສ້າງຕາມຫຼັກວິສະວະກຳພຽງເທົ່ານັ້ນ, ແຕ່ມັນຄືການວາງຮາກຖານຊີວິດ, ຄວາມໝັ້ນຄົງ, ຄວາມຮົ່ມເຢັນເປັນສຸກໃຫ້ກັບຜູ້ຢູ່ອາໄສໃນບ້ານຫຼັງນີ້, ທີ່ໝ່ອງນີ້, ຕາມຮີດຕາມຄອງທີ່ປູ່ຍ່າຕາຍາຍເພິ່ນໄດ້ພາເຮັດພາສ້າງມາແຕ່ໂບລານ. ຂໍອາລາທະນາຄຸນພະລັດຕະນະໄຕ ສິ່ງສັກສິດທົ່ວສາມແດນໂລກະທາດ, ໂດຍສະເພາະພະແມ່ທໍລະນີ ຜູ້ປົກປັກຮັກສາດິນແດນໝ່ອງນີ້ ທີ່ແຫ່ງນີ້ ໂປດເມດຕາມາເປັນສັກຂີພະຍານ ມາອຳນວຍອວຍໄຊໃຫ້ບ້ານຫຼັງນີ້ເປັນບ້ານທີ່ຢູ່ແລ້ວລວຍ, ຢູ່ແລ້ວຢູ່ເຢັນເປັນສຸກ, ມີໂຊກມີໄຊ ໃຫ້ເຈົ້າພາບ ແລະ ຄອບຄົວ ມີແຕ່ຄວາມສຸກຄວາມຈະເລີນສືບໄປເຖິງລູກເຖິງຫຼານ, ໃຫ້ເງິນທອງໄຫຼມາເທດັ່ງນ້ຳຕົກລົງແກ່ງ, ປາສະຈາກໂລກໄພເດີ. ບັດນີ້ຍາມດີ ເລີກດີແລ້ວ, ເຮົາຊິເຂົ້າສູ່ປະລຳພິທີເພື່ອເປັນການກາບໄຫວ້ບູຊາ. ຜົມກໍຊິພາໄຫວ້ພະສວດມົນ, ແຕ່ວ່າອາດຊິແບ່ງວັກແບ່ງຕອນ ບໍ່ຄືພະສວດເດີ, ຫາລາງໝ່ອງມັນຈົບກໍໄດ້. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ທີ່ຈຸດທູບ 16 ດອກເລີຍນະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ອະຣະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ. ທຳມັງ ນະມັດສາ ມິ. ພີ່ມາຈຸດທີ່ນີ້ກໍໄດ້ພີ່. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ ສາທຸ. ຂັນຫ້າມາເດີ ຂັນຫ້າ ຄັບ. ດຽວຜົມຊິເອົາໄປນະຄັບ ຂັນດຽວຄັບ ຂັນດຽວ. ດຽວຊິວ່າກ່າວຍ້າຍແມ່ທໍລະນີອີກຈັກໜ່ອຍເນາະ. ກະດຽວ ຍາດພີ່ນ້ອງເດີ ຈຸດທູບເກົ້າດອກນະຄັບເດີ ລະຫວ່າງນີ້ ຄັບ ຄັບ ຄົນລະເກົ້າດອກ ເກົ້າດອກ. ເຈົ້າພາບ 16 ດອກເດີ ແມ່ນ ຜົວກັບເມຍຄົນລະ 16 ດອກ. ເອົາທຽນໄຕ້ເອົາກໍໄດ້ນະຄັບເດີ ທຽນເຮົາຫຼາຍຢູ່. ເອົາທູບຫໍ່ໃດກໍໄດ້ເດີ ໃຫ້ມັນຕິດນັ້ນລະ. ຖ້າລາງອັນມັນເປັນທູບໄຮ້ຄວັນ ມັນບໍ່ຄ່ອຍຕິດເດ້. ແຈກຈ່າຍກັນ ແລ້ວກໍເອົາທຽນຢູ່ປະລຳພິທີໄປຈຸດກໍໄດ້ຄັບ ມາຈຸດຢູ່ປະລຳພິທີກໍໄດ້ເດີ ຄັບ. ກາບໄຫວ້ບູຊາປູ່ຍ່າຕາຍາຍເຮົານີ້ແຫຼະຄັບ. ດຽວພີ່ຕຸ້ມກັບພີ່ຈິລະມານີ້ເດີ ຕົງນີ້ລະ ຜົມຊິພາຍ້າຍແມ່ທໍລະນີຈັກໜ່ອຍຄັບ ຄັບ ໄດ້ຄັບ ດຽວຄ່ອຍໃສ່ທີຫຼັງກໍໄດ້. 12 ບາດຄັບ ຄ່າຄູຜົມ ຄັບ. ອັນນີ້ຖືເອົາຂັນຫ້ານະຄັບ. ຂໍອະນຸຍາດເດີຄັບ ຄຸນພໍ່ເດີ. ມາ ດຽວຜູ້ໜຶ່ງຖືທູບ ຜູ້ໜຶ່ງຖືຈານເດີ. ພະນົມມືພຽງອົກນະຄັບເດີ ຈານ ພະນົມຈານພຽງອົກ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ສາທຸ ສາທຸ ສາທຸ. ໂອກາສະ ໂອກາສະ ໂອກາສະ. ຂ້າແຕ່ພະແມ່ທໍລະນີເຈົ້າ ຜູ້ຜົມຍາວລາກສົນນອງ ຜູ້ສະຖິດຢູ່ແຫ່ງຫ້ອງໃຕ້ພື້ນພະສຸທາ ມື້ນີ້ໂຕຜູ້ຂ້າມາບອກກ່າວອັນເຊີນ ບໍ່ລ່ວງເກີນພໍເມັດ ລູກເຮັດນຳຮີດຄອງເຂົາ ລູກຍົກເອົາຂັນຫ້າຂໍຂະມາຄຸນແມ່ ຜູ້ດູແລທີ່ໝ່ອງນີ້ ລູກຂໍຊົນພັກເຊົາ ຂໍໃຫ້ພະແມ່ເຈົ້າທໍລະນີຜູ້ຍິ່ງໃຫຍ່ ຜູ້ຄ້ຳດິນໃຫ້ລູກໄດ້ອາໄສຊົນຊຸມເຢັນ ລູກຈຳເປັນຊິກໍ່ສ້າງເຮືອນຊານບ້ານທີ່ຢູ່ ຂໍຄຸນແມ່ຍັບຍ້າຍໃຫ້ໄປເນົ່າຍັ້ງຢູ່ຫ່າງກັນ ລູກຂໍມອບຂັນຫ້າບູຊາແມ່ຜູ້ມີຄຸນ ໂປດກະລຸນຮັບຂັນ ລູກກາບວອນໄຫວ້ແມ່ຖອນແມ່ເອີຍ ສາທຸ ສາທຸ ສາທຸ. ເອົາ ຫຍິບດິນໃສ່ຄົນລະສອງກ້ອນເດີ ເປັນຫ້າຄັບຜົມເດີ ຂອງພີ່ໃສ່ຄົນລະສອງກ້ອນເດີ. ເຮົາຊິໄປໄວ້ໝ່ອງຄົນບໍ່ຢຽບບໍ່ຍ່ຳ ນີ້ໄປໝ່ອງຕາລະຫວ່າງໄປ ຄັບ ຄັບ ຢ່າຂ້າມຝາຍສາຍສິນເດີ ເຮັດໄປນຳກັນນະພໍ່ເນາະ. ຜົມກະເປັນພິທີເພື່ອຄວາມປອດໄພຂອງຊ່າງນີ້ລະ ຄວາມຢູ່ເຢັນເປັນສຸກ ບາງພຸດຕາເພິ່ນນີ້ລະ ລາວເຮັດໄວ້ດີແລ້ວຕົວນີ້. ເຂົ້າສີ່ຄຳ ກ້ວຍ ບໍ່ເປັນຫຍັງ ຈຸດທູບແລ້ວ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ເມກະມຸອຸ ສາທຸ ສາທຸ ສາທຸ. ລູກຂໍອາລາທະນາຄຸນພະພຸດ ຄຸນພະທຳ ຄຸນພະສົງ ແລະ ເທວະດາເທບພົມທຸກຊັ້ນຟ້າທັງສາມແດນໂລກະທາດ ໂປດເມດຕາເປັນພະຍານ. ບັດນີ້ຂ້າພະເຈົ້າ ນາຍຊຸຕິເດດ ຈິດດົນ ວໍລະໂຊດ ຈະຂໍອັນເຊີນພະແມ່ທໍລະນີໃຫ້ຍັບຍ້າຍມາຢູ່ທີ່ໝ່ອງນີ້ ສະຖານທີ່ໝ່ອງນີ້ກ່ອນ ເພື່ອເປັນການເຄົາລົບນອບນ້ອມຕໍ່ພະແມ່ທໍລະນີ ແລະ ລູກທັງຫຼາຍຂໍນ້ອມຕໍ່ພະແມ່ທໍລະນີຜູ້ຍິ່ງໃຫຍ່ ຕະຫຼອດເຖິງສິ່ງສັກສິດທຸກທ່ານທຸກພະອົງ ຊຶ່ງໃນສະຖານທີ່ກໍ່ສ້າງນັ້ນ ອາດມີສິ່ງຕ່າງໆຕົກຫຼົ່ນສຽງດັງ, ມີຄົນເດີນຢຽບຍ່ຳຂ້າມໄປຂ້າມມາ, ທັງຕັ້ງໃຈກະດີ, ບໍ່ຕັ້ງໃຈກະດີ. ຫາກລູກທັງຫຼາຍໄດ້ທຳຜິດພາດລ່ວງເກີນຕໍ່ພະແມ່ທໍລະນີ ຫຼື ສິ່ງສັກສິດທຸກທ່ານທຸກພະອົງ ດ້ວຍກາຍ, ດ້ວຍວາຈາ, ດ້ວຍໃຈ, ຈະຕັ້ງໃຈກໍດີ ຫຼືບໍ່ຕັ້ງໃຈກໍດີ ຂໍພະແມ່ທໍລະນີ ແລະ ສິ່ງສັກສິດທຸກທ່ານທຸກພະອົງ ໂປດເມດຕາອະໂຫສິກຳ ໃຫ້ອະໄພລູກຫຼານ ໃຫ້ອະໄພລູກຫຼານທຸກຄົນດ້ວຍ ແລະ ໄດ້ໂປດເມດຕາ ປັດເປົ່າ ແລະ ຂັບໄລ່ນຳສິ່ງບໍ່ດີ ສິ່ງອັບປະມົງຄົນທຸກສິ່ງທຸກຢ່າງ ໃຫ້ອອກໄປຫ່າງໄກຈາກສະຖານທີ່ແຫ່ງນີ້ ມີກະດູກເປັນຕົ້ນ ມີຮາກໄມ້ ມີຕໍໄມ້ ແລະ ຂອງທີ່ບໍ່ດີຕໍ່ສະຖານທີ່ທັງຫຼາຍ ອອກໄປໃຫ້ຫ່າງໄກດ້ວຍເຖີດ. ບັດນີ້ເປັນມື້ດີສົມຄວນແລ້ວ ລູກຈະທຳການມົງຄົນຍົກເສົາແຮກເສົາຂວັນ ຂໍພະແມ່ທໍລະນີ ພະແມ່ຄົງຄາ ແລະ ສິ່ງສັກສິດເທວະດາເທບພົມ ແລະ ຜູ້ມີຄຸນທຸກພະອົງ ຈົ່ງເປີດທາງເປີດໂຊກດີໃຫ້ລູກທັງຫຼາຍເຫຼົ່ານີ້ ປອດໄພຈາກອັນຕະລາຍທັງປວງ, ທຳງານລາບລື່ນສົມບູນສວຍງາມ ແລະ ຂໍໃຫ້ທີ່ໝ່ອງນີ້ມີແຕ່ຄວາມສຸກຄວາມຈະເລີນສືບໄປ. ບັດລູກທຳບ້ານເສັດແລ້ວ ທຳການຂຶ້ນບ້ານໃໝ່ ລູກຈະຂໍອັນເຊີນກັບສູ່ເຄຫະສະຖານຕາມຮີດຕາມຄອງເດີແມ່ເອີຍ. ສາທຸ ສາທຸ ສາທຸ. ໄປສູ່ປະລຳພິທີຄັບ ບາດນີ້. ຄັບພີ່. ເງິນຊອງສູ່ບາດສູ່ສະຕັງ ຜົມເອົາໄປທຳບຸນເບິດ ເພາະວ່າຜົມຮັບເໝົາກໍໄດ້ເງິນໃຊ້ຫຼາຍຢູ່ນະ. ເງິນຊອງໄປທຳບຸນລວມກັນ. ຄ່າຄູອີ່ຫຼີ 12 ບາດ. ຈັດສະຖານທີ່ແບບນີ້ ຈັດໂຕະແບບນີ້ 12 ບາດ. ຄ່າຄູ 12 ບາດຄັບ ໃຊ່ຄັບ. ສ່ວນຊອງທີ່ພີ່ຈະທຳບຸນກໍແລ້ວແຕ່ຈະໃສ່ເລີຍຄັບ. ຜົມໄປຫາຫຼວງປູ່ໝົດເໝືອນເດີມ. ຄັບ ຈຸດທູບນະຄັບເນາະ. ລວມແຮງລວມໃຈກັນ ໃຫ້ເປັນສິ່ງດີໆເນາະ ຕໍ່ເຈົ້າພາບ ຕໍ່ຍາດພີ່ນ້ອງເຮົາສູ່ຄົນນັ້ນລະ. ຜູ້ໃດມາມື້ນີ້ໄດ້ບຸນສູ່ຄົນຄັບ ໄດ້ບາລະມີສູ່ຄົນ. ຄັບ ຈຸດທູບເນາະ. ໂອ້ຍ ໂຕດີໂຕນີ້ ໂຕດີ ໂຕດີ. ຈຸດຕິດບໍ່ຄັບ? ລູດຂຶ້ນມາໄດ້ຢູ່ເດ້ຄັບ ລູດຂຶ້ນມາໄດ້ຢູ່. ສະບາຍໆຄັບ ມື້ນີ້ເຮົາໄດ້ເວລາຄັກເວລາແນ່ 9 ໂມງ 9 ນາທີເປະ ວ່າຫັ້ນ ເຫັນບໍ່? ເປົ່າສັງ. ດຽວວາງອັນໃສ່ກ່ອງນະຄັບ ໃສ່ກ່ອງພະຄຳພີນະຄັບ. ຄັບ ທັງສອງເລີຍ ແມ່ນເບິດ ເຫັນບໍ່? ມີແຕ່ຊອງເລີຍນະ. ຄັບຜົມ ສາທຸ. ໃຫ້ໂຊກໃຫ້ໝານເດີ ຫາເງິນໃຫ້ໄດ້ເງິນ ຫາທອງໃຫ້ໄດ້ທອງ ໃຫ້ມີແຕ່ຄວາມສຸກຄວາມຈະເລີນເຂົ້າມາຫາພີ່ຕຸ້ມທອງເຮົາ ແລະ ຄອບຄົວ ໃຫ້ສຸຂະພາບແຂງແຮງຕະຫຼອດທຸກຄົນ ຂອງຄອບຄົວເຮົານີ້ລະ. ຈຸດທູບເລກກັນ ຫາເທື່ອໝານ. ຈຸດທູບເລກກ່ອນເທີ. ຫວຍໄທ ຫວຍລາວ ຫວຍນິກາອິ ເອົາສູ່ຫວຍໂລດເດີ ອອກສູ່ຫວຍໂລດ. ຜູ້ໃດຊື້ເປັນກໍຊື້ເດີ ແຕ່ວ່າຜົມຊື້ບໍ່ເປັນດອກເລກ. ໃຄແນ່ຊື້ລອດຕະລີເທື່ອລະສອງສາມໃບນັ້ນລະ ພໍໄດ້ລຸ້ນ. ລູກນ້ອງຜົມຊ່າງໄຟຖືກເລກ 18 ລ້ານ ເຊົາເຮັດງານກະໝ່ອງ. ແຕ່ຊຸມື້ນີ້ກໍຍັງບອກວ່າ ໂອ້ ລູກພີ່ ຢ່າໄລ່ຜົມອອກເດີ. ລາວກໍ ໂອ້ ຖືກເລກບໍ່ໃຊ້ເງິນເລີຍ ຍັງເຮັດງານຄືເກົ່າຢູ່ ວ່າຊັ້ນ. ເອົ້າ ຕາມໃຈເຈົ້າລະຊັ້ນ. 18 ລ້ານເນາະ ຖືກເລກ. ໂອ້ຍ ຈັ່ງໃດຄືມາໝານມາໂຊກແທ້. ຕິດບໍ່ຄັບ? ໂອເຄ. ເຮັດນ້ຳມົນກັນເດີ ຈັກໜ້ອຍກັນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ພຸດທັງ ສະຣັນັງ ກັດສາມິ ທຳມັງ ສະຣັນັງ ກັດສາມິ ພຸດທັງ ໂຫມ ທຳມັງ ໂຫມ ສັງໂຄ ຕະລາເຈ ວັນຕິ ສຳມາອະຣະຫັງ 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 ສຳມາທິ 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 ເພັງໆ ປາໆ ອະຣະຫັງ ລວຍໆ ໂຊກດີມີໄຊ ມັ່ງຄັ່ງລ່ຳລວຍ ໂຊກ ໂຊກດີເປັນເສດຖີ ຄ້າຂຶ້ນ ຮັ່ງມີສີສຸກ ໂຊກດີທັງການງານ ໂຊກດີທັງການເງິນ ໂຊກດີທັງໂຊກລາບ ສຸຂະພາບຮ່າງກາຍແຂງແຮງ. ສິ່ງໃດທີ່ອອກຈາກສັງ ມະຫາສັງຂອງນີ້ເປັນສິ່ງມົງຄົນ ມະຫາມົງຄົນ ຂໍໃຫ້ນ້ຳນີ້ເປັນນ້ຳພຸດທະມົນ ມະຫາມົງຄົນ ສາທຸ. ໄດ້ຄູນໄດ້ລົມໄດ້ຍໍຢູ່ພຸ້ນເນາະ. ສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ບົດຄຸ້ມເຂດແດນສະຖານທີ່ ຄາຖາປ້ອງກັນອະວະມົງຄົນ. ສັບເພ ອະມັງຄະລາ ວິນັດສັນຕຸ, ສັບເພ ອຸປັດທະວາ ວິນັດສັນຕຸ, ສັບເພ ອຸປະສັກຄາ ວິນັດສັນຕຸ, ສັບເພ ໂຣຄາ ວິນັດສັນຕຸ. ຂໍອະວະມົງຄົນ ອຸປັດທະວະ ອຸປະສັກ ແລະ ໂລກໄພທັງປວງ ຈົ່ງພິນາດສິ້ນໄປ. ສະມັນຕາ ຈັກກະວາເລສຸ ອັດຕະຄັດສັນຕຸ ເທວະຕາ. ສັດທຳມັງ ມຸນິຣາຈັດສະ ສຸນັນຕຸ ສັກກະໂມຄະທັງ. ສັກເຂ ກາເມ ຈະ ຣູເປ ຄິລິສິຂະຣະຕະເຕ ຈັນຕະລິເຂ ວິມາເນ ທີເປ ຣັດເຖ ຈະ ຄາເມ ຕະລຸວະນະຄາເນ ເຄຫະວັດຖຸມຫິ ເຂເຕ. ភຸມມາ ຈະຍັນຕຸ ເທວາ ຊະລະທະລະວິສະເມ ຍັກຂະຄັນທັບພະນາຄາ ຕິດທັນຕາ ສັນຕິເກຍັງ ມຸນິວະລະວະຈະນັງ ສາທະໂວ ເມ ສຸນັນຕຸ. ທຳມະສະວະນະກາໂລ ອະຍັມ ພະທັນຕາ. ທຳມະສະວະນະກາໂລ ອະຍັມ ພະທັນຕາ. ທຳມະສະວະນະກາໂລ ອະຍັມ ພະທັນຕາ. ຂໍອັນເຊີນເດີ ເທວະດາເທບພົມທຸກຊັ້ນຟ້າມະຫາສະໝຸດ ທົ່ວທັງສາມແດນໂລກະທາດ ຜູ້ມີຄຸນແລ້ວສິດທຸກທ່ານທຸກພະອົງ ຈົ່ງມາເປັນສັກຂີພະຍານ ໃນການທຳກິດຈະການມົງຄົນ ທຳງານມົງຄົນໃນວັນນີ້ ຍົກເສົາແຮກເສົາຂວັນເດີ. ສາທຸ ສາທຸ ສາທຸ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວ ປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫິເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂຕັງ ໂລກັດສາຕິ. ສາທຸ ສາທຸ ສາທຸ. ພຸດທະປູຊາ ມະຫາເຕຊະວັນໂຕ ທຳມະປູຊາ ມະຫາປັນຍະວັນໂຕ ສັງຄະປູຊາ ມະຫາໂພຄະວະໂຫ ຕິໂລກະເສດຖັງ ອະພິປູຊະຍາມິ. ລົມແຮງ. ເອົາ ພໍເປັນພິທີຢູ່ດອກ. ອົງການພິນພູນາທັງ ອຸປັນນານັງ ພົມມາສະຫະປະຕິນາມັງ ອະທິກັບເພສຸອາກັບໂຕ ປັນຈະປະທຸມມັງ ທິສະວານະໂມພຸດທາຍະວັນທະນັງ ສິໂຣມິພຸດທະເທວັນຈາ ນາລາເຕ ພົມມະເທວະຕາ ຫາທະຍັງ ນາລາກັນເຈວະ ທະເວຫັດເຖ ປະລະເມສຸລາປາເທວິສານຸກັນເຈວະ ສັບພະທຳມາປະສິດທິເມ ສັບພະພຸດທານຸພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ສັບພະໂສດຖີພະວັນຕຸເມ. ສິດທິກິດຈັງ ສິດທິກຳມັງ ສິດທິກາລິຍະ ຕະຖາຄະໂຕ ສິດທິລາໂພ ນິລັນຕະລັງ ສິດທິເຕໂຊ ຊະໂຍ ນິດຈັງ ສັບພະທຳມາ ປະສິດທິເມ ສັບພະສິດທິ ປະສິດທິເມ. ສາທຸ ສາທຸ ສາທຸ. ສິດທິກາລິຍະ ຂ້າພະເຈົ້າຈະຂໍບູຊາຄຸນພະພຸດ ຄຸນພະທຳ ຄຸນພະສົງ. ອິຕິປິໂສ ພະຄະວາ ຂ້າຂໍອາລາທະນາ ນະໂມພຸດທາຍະ ນະໂມທຳມາຍະ ນະໂມສັງຄາຍະ. ຂ້າຈະອາລາທະນາຄຸນພະພຸດ ຄຸນພະທຳ ຄຸນພະສົງ ຄຸນພະພຸດທະເຈົ້າ ຄຸນພະທຳມະເຈົ້າ ຄຸນພະສົງຄະເຈົ້າ ຄຸນພະປັດເຈກພຸດທະເຈົ້າ ຕັ້ງແຕ່ອົງປະຖົມຈົນເຖິງອົງປັດຈຸບັນ ພະສາວົກພຸດທະເຈົ້າທຸກໆພະອົງ ພະອໍລະຫັນຕະເຈົ້າທຸກໆພະອົງ ພະອາທິດຈວບເຖິງພະເສົາ. ຂ້າຂໍອາລາທະນາຄຸນບິດາມານດາ ຄຸນຄູປະຊາທັງ 10 ທັດ ຄຸນພະມະຫາກະສັດອັນດຳລົງແຜ່ນດິນ ຄຸນສິນຫ້າ ຄຸນສິນແປດ ຄຸນສິນ 10 ຄຸນສິນ 227 ປະການ ແລະຄຸນທ່ານຜູ້ມີຄຸນແລ້ວເສັດ ຂ້າຈະຂໍນ້ອມອັນເຊີນພະສີສັນເພັດໃຫ້ສະເດັດມາຢູ່ເໜືອສຽນແຫ່ງຂ້າ. ຂ້າຈະຂໍອັນເຊີນພະພົມທາດາມາໜູນທີ່ບ່າເບື້ອງຊ້າຍ. ຂ້າຈະຂໍອັນເຊີນພະນາລາຍມາໜູນບ່າເບື້ອງຂວາ. ຂ້າຈະຂໍອັນເຊີນພະລືສີຕາວົວ, ພະລືສີຕາໄຟ, ພະລືສີນາລອດ, ພະລືສີນາລາຍ, ພະລືສີປະໄລໂກດ, ພະລືສີອໍລະຊຸນ, ພະລືສີອີສວນ, ພະລືສີສະມະຖະ, ພະລືສີເພັດຊະດູກັນ, ຄູເລກຄູຍັນ, ຄູຕຳຮັບຄູຕຳລາ, ຄູພັກລັກຈຳ, ຄູເຖົ້າໝໍແກ່ທັງກ່ອນເກົ່າ ແລະ ປັດຈຸບັນ, ພະລືສີທັງ 108 ພະອົງ ຈົ່ງມານັ່ງເປັນປະທານ. ຂ້າຈະທຳການສິ່ງໃດຂໍໃຫ້ປະສິດສິ້ນທັງມວນ. ຂ້າຈະຂໍອັນເຊີນພະອີສວນລົງມາໃຫ້ເລີກເປັນປະຖົມ. ຂ້າຈະຂໍອັນເຊີນພະນາລາຍ, ພະອິນ, ພະພົມ, ພະຍົມ, ພະການ, ອີກທັງທ້າວເວດສຸວັນ, ທ້າວໂລກະບານທັງສີ່ທິດ, ອີກທັງເທບພະຍາດາເຈົ້າ ເຫຼົ່າເທບພະຍາດາທັງຫຼາຍ ຈົ່ງມາປະສິດທິ. ໂອມ ສີຄະເນສາຍະນະມະຫາ ໂອມ ສີຄະເນສາຍະນະມະຫາ ໂອມ ສີຄະເນສາຍະນະມະຫາ ໂອມ ສີພົມມາຍະນະມະ ໂອມ ສີພົມມາຍະນະມະ ໂອມ ສີພົມມາຍະນະມະ ໂອມ ວິສະນຸເວນະມະຫາ ໂອມ ວິສະນຸເວນະມະຫາ ໂອມ ວິສະນຸເວນະມະຫາ. ສາທຸ ສາທຸ ສາທຸ. ບັດນີ້ເທບພົມທັງຫຼາຍໄດ້ກາບໄຫວ້ບູຊາຄຸນພະພຸດ ຄຸນພະທຳ ຄຸນພະສົງ ພະພຸດທະເຈົ້າ ພະທຳມະເຈົ້າ ພະສົງຄະເຈົ້າແລ້ວ ເປັນບຸນເປັນທານ ໄປພ້ອມກັບມະນຸດໂລກເຮົານີ້ແຫຼະ. ຂໍຄຸນຄູບາອາຈານທຸກທ່ານ ຈົ່ງມາປະສິດທິ ນະ ໂອກາດບັດນີ້ ວັນດີວັນມົງຄົນ ວັນເລີ່ມຕົ້ນຍົກເສົາເອກເສົາຂວັນ ເສົາແຮກເສົາໂທ ເສົາເອກເສົາໂທ ເສົາແຮກເສົາຂວັນ ວັນທີ 12 ມີນາຄົມ ວັນ 9 ຄ່ຳ ເດືອນ 4 ປີມະເສັງ ພຸດທະສັກກະລາດ 2569. ຂ້າພະເຈົ້າ ນາຍ ຊຸຕິເດດ ກິດຕົນວໍລະໂຊດ ພາມຜູ້ນຳສວດ ພ້ອມດ້ວຍເຈົ້າບ້ານ ຄຸນຕຸ້ມທອງ ນາງາມ ຄຸນຈິລະ ນາງາມ ແລະ ປວງຂ້າພະເຈົ້າທັງຫຼາຍ ພ້ອມດ້ວຍບິດາມານດາ ລູກຫຼານຍາດມິດຍາດຕິທຳທຸກທ່ານທຸກຄົນ ທຸກຜູ້ທຸກນາມ ທີ່ກ່ຽວຂ້ອງກັນທັງສາມແດນໂລກະທາດ ຄຸນປູ່ຄຸນຍ່າ ຄຸນຕາຄຸນຍາຍ ຄຸນພໍ່ຄຸນແມ່ ລູກຫຼານຍາດມິດຍາດຕິທຳທຸກທ່ານທຸກຄົນ ມາຊຸມນຸມປະຊຸມພ້ອມກັນ ນະ ສະຖານທີ່ອັນເປັນມົງຄົນແຫ່ງນີ້ແລ້ວ ປວງຂ້າພະເຈົ້າທັງຫຼາຍຈະນ້ອມທຳການກາບໄຫວ້ບູຊາ ບວງສວງນ້ອມໄຫວ້ບູຊາດ້ວຍຂອງໄຫວ້ ແລະ ຂອງບໍລິວານທັງຫຼາຍເຫຼົ່ານີ້ ເພື່ອເປັນສິລິມົງຄົນ ເພື່ອຄວາມສົມບູນພູນສຸກທັງທາງໂລກ ແລະ ທາງທຳ ເພື່ອຄວາມຈະເລີນຮຸ່ງເຮືອງແກ່ເຈົ້າບ້ານ ແກ່ລູກຫຼານຍາດມິດ ແກ່ບ້ານຫຼັງນີ້ ສະຖານທີ່ແຫ່ງນີ້ ແກ່ຜູ້ຄົນທັງຫຼາຍເຫຼົ່ານີ້ ແລະ ຂໍນ້ອມກ່າວກຳນົດອັນເຊີນ ທ່ານທ້າວມະຫາພົມ ເຈົ້າກຸງພາລີ ແມ່ພະທໍລະນີ ແມ່ພະຄົງຄາ ແມ່ພະໂພສົບ ຄຸນປູ່ຄຸນຍ່າ ຄຸນຕາຄຸນຍາຍ ພໍ່ເກົ່າແມ່ເກົ່າ ຜູ້ມີພະຄຸນ ເທວະດາອາລັກກາຍສັງຂານ ເທວະດາອາລັກເຄສະຖານ ເທວະດາອາລັກທຸກທ່ານທຸກຕົນ ອີກທັງເທບພະຍາດາເຈົ້າ ເຫຼົ່າເທບພະຍາດາທັງຫຼາຍ ແລະ ສິ່ງສັກສິດທັງຫຼາຍ ຕະຫຼອດທັງທ່ານຜູ້ຊົງອຳນາດ ທ່ານຜູ້ຊົງຍານ ທ່ານຜູ້ຊົງໄວ້ຊຶ່ງບຸນຍາທິການທຸກທ່ານທຸກພະອົງ ອັນປວງຂ້າພະເຈົ້າທັງຫຼາຍເຫຼົ່ານີ້ ພ້ອມທັງເຈົ້າບ້ານ ແລະ ທຸກຄົນທີ່ກ່ຽວຂ້ອງກັນ ໄດ້ເຊື້ອເຊີນອາລາທະນາມາຊຸມນຸມປະຊຸມພ້ອມກັນ ນະ ສະຖານທີ່ອັນເປັນມົງຄົນແຫ່ງນີ້. ໃນໂອກາດບັດນີ້ ຂ້າພະເຈົ້າທັງຫຼາຍຂໍນ້ອມຖວາຍຜົນລະໄມ້ມົງຄົນ ອາຫານຄາວຫວານອັນສົມບູນດ້ວຍນ້ຳດື່ມສະອາດ ນ້ຳຫວານອັນປະເສີດ ພ້ອມທັງດອກໄມ້ທູບທຽນຈັດຫາມາຖວາຍດ້ວຍຄວາມເຄົາລົບ. ຂໍນ້ອມນົບອັນເຊີນເຫຼົ່າເທບພະຍາດາທັງຫຼາຍທຸກທ່ານທີ່ຂ້າພະເຈົ້າກ່າວເຖິງ ແລະ ເທວະດາທີ່ຢູ່ໃກ້ຄຽງ ໄດ້ໂປດເມດຕາ ຮັບເຄື່ອງສັງເວີຍບູຊາສັບພະທັງຫຼາຍເຫຼົ່ານີ້ ໃຫ້ເປັນທີ່ສຳລານ ແລ້ວໄດ້ໂປດອະນຸໂມທະນາການ ແຜ່ບາລະມີຄຸ້ມຄອງພິທັກຮັກສາ ແລະ ເກື້ອໜູນຂ້າພະເຈົ້າທັງຫຼາຍໃຫ້ຢູ່ດີມີສຸກ ໂຊກດີມີໄຊ ປາສະຈາກໂລກໄພໄຂ້ເຈັບທັງປວງ ກິດຈະການຈະເລີນຮຸ່ງເຮືອງໂຊດຊ່ວງຕະຫຼອດກາລະນານເທີ້ນ. ອິມັງ ສູປະພະຍັນຊະນະສຳປັນນັງ ສາລີນັງ ໂພຊະນານັງ ອຸຕະຕັງ ວະລັງ ອາກັດສັນຕຸ ປະລິປຸນເນັນຕຸ ສັບພະທາ ຫິຕາຍະ ສຸຂາຍະ ສັນຕິ ອຸເທວານັງ ເຕປິ ຕຸມເຫ ອະນຸລັກຂັນຕຸ ອາໂລຄະເຍນະ ສຸເຂນະຈະ. ເອົາທູບປັກຕາມຜົນລະໄມ້ໄດ້ເລີຍນະຄັບເດີ. ເອົາທູບປັກຕາມ ຄັບ ປັກນຳຜົນລະໄມ້ໄດ້ເລີຍ. ປັກສຸຄົນເນາະ. ຄັບ ສຸຄົນເລີຍເດີຄັບ. ເຮັດເລີຍ ປັກຜົນລະໄມ້ຂອງໄຫວ້ເຮົານີ້ລະ. ປະໂຕເມຕັງ ປະລະຊີວິນັງ ສຸຂະໂຕຈຸຕິ ຈິດຕະເມຕະນິບພານັງ ສຸຂະໂຕຈຸຕິ. ປຸດຕະກາໂມລະເພປຸດຕັງ ທະນະກາໂມລະເພທະນັງ ອັດຖິກາເຍກາຍະຍາຍະເທວານັງ ປິຍະຕັງສຸດຕະວາ ອິຕິປິໂສ ພະຄະວາ ຍະມະລາຊາໂນ ທ້າວເວດສຸວັນໂນ ມະລະນັງສຸຂັງ ອະລະຫັງສຸຂະໂຕ ນະໂມພຸດທາຍະ ທ້າວເວດສຸວັນໂນ ຈະຕຸມະຫາລາຊິກາ ຍັກຂະພັນຕາພັດໂພລິໂຕ ເວດສະພຸດສະ ພຸດທັງ ອະລະຫັງພຸດໂທ ທ້າວເວດສຸວັນໂນ ນະໂມພຸດທາຍະ. ນະໂມພຸດທາຍະ ພະພຸດທະໄຕລັດຕະນະຍານມະນີນົບພະລັດ ສີສະຫັດສະ ສຸທຳມາ ພຸດໂທ ທຳໂມ ສັງໂຄ ຍະຖາ ພຸດໂມນະ ພຸດທະບູຊາ ທຳມະບູຊາ ສັງຄະບູຊາ ອັກຄີທານັງ ວະລັງ ຄັນທັງ ສີວະລີ ຈະ ມະຫາເຖລັງ ອະຫັງ ວັນທາມິ ທຸລະໂຕ ອະຫັງ ວັນທາມິ ອະຫັງ ວັນທາມິ ສັບພະໂສ ພຸດທະ ທຳມະ ສັງຄະ ປູເຊມິ ອະສີວິສາ ໂຄລະວິສາ ເຢ ສັບເພ ນະຍະນາ ພຸດທາ ຊະລັດຖາ ວາ ປະພັດຕະຍາ ນະທີ ຈາລາ ກະໂຣນຕຸ ໂນ ມະຫາໂສທິງ ອາຍຸ ມາໂລທິຍັງ ສັດຖາ ສາທຸ ສາທຸ ສາທຸ. ຂ້າພະເຈົ້ານ້ອມຂໍພອນຈາກທຸກທ່ານທຸກພະອົງ ດ້ວຍຈິດຕາທີ່ເປັນພຸດທະບູຊາ ທຳມະບູຊາ ສັງຄະບູຊາ ຂໍຈົ່ງປະທານພອນເພີດແພ້ວວິເສດສີ ແກ່ລູກຫຼານຜູ້ເຄັ່ງພັກດີ ຍັນຍະກິດບັດພລີເຈດຈຳນົງ ຂ້າແຕ່ອົງພະພົມປາລະເມດ ຈົ່ງຄຸ້ມປະເທດຂອບເຂດຂັນ ໃຫ້ລູກຫຼານມີສຸກທຸກຄືນວັນ ສິ່ງໂສກາອາສັນຢ່າໄດ້ມີ ໃຫ້ເຮືອງຮຸ່ງຟຸ້ງເຟື່ອງກະເດື່ອງເດດ ໝູ່ສັດຕູເລື່ອນຫາຍມະລາຍສິ້ນ ຄຸ້ມບ້ານຄຸ້ມເຮືອນຄຸ້ມຊີວິນ ຄຸ້ມຊັບຄຸ້ມສິນສະລິງຄານ ຄິດທຳການງານໃດໃຫ້ກ້າວໜ້າ ຄິດທຳການຄ້າຫົນໄຫນໃຫ້ເກື້ອໜູນ ຄິດທຳກິດຈະການງານໃດໃຫ້ໄພບູນ ຂໍພະໃຫ້ເກື້ອກູນຊ່ວຍໜູນນຳ ໃຫ້ເລື່ອງຊື່ລືຍົດປາກົດກຽດ ສັດຕູບຽນບຽດມະລາຍສູນ ດັ່ງອາທິດອຸໄທແສງຍາມອະລຸນ ໃຫ້ອົບອຸ່ນຖ້ວນທົ່ວທຸກຕົວຄົນ ອີກທັງຊັບທັງລາບຢ່າຮູ້ຂາດ ຈະໝາຍມາດສິ່ງໃດໃຝ່ປະສົງ ໃຫ້ສົມດັ່ງເຈດຕະນາອັນຈຳນົງ ຈົ່ງໝັ້ນຄົງທຸກຄາ ສະຖາວອນເທີ້ນ ສາທຸ ສາທຸ ສາທຸ. ບັດນີ້ເຮົາຊິທຳການຍົກເສົາເດີ ບັດນີ້ເດີ ໄປແທກເສົາຄັບ ແລ້ວໄປແທກເສົາເດີ. ມອບໃຫ້ຊ່າງ ມອບໃຫ້ຊ່າງ ເອົາມອບໃຫ້ຊ່າງເລີຍ ເອົາທາດມອບໃຫ້ຊ່າງເລີຍ ມອບໃຫ້ຊ່າງເລີຍ ມອບໃຫ້ຊ່າງເລີຍ. ເອົາມາເລີຍ ເອົາມາເລີຍ. ໃຫ້ໄພລົງກ່ອນເດີ ໃຫ້ໄພໄປທາງທິດເໜືອເນາະ ເໜືອຢູ່ພີ້ເນາະ ໃຫ້ໄພລົງໃສ່ທິດເໜືອກ່ອນເດີ ແລ້ວຈະໄລ່ຂວາ ບໍ່ເບິ່ງ ຢູ່ພຸ້ນ ໄລ່ອ້ອມເລີຍເດີ ໄລ່ອ້ອມເລີຍ ຊຸດດຽວ ຈະກິນເງິນທອງໜັກເດີ ລົງບໍ່ເປັນແປດ. ຫຼຽນລົງບໍ່ຄະ ຫຼຽນ ລົງ. ໄລ່ເອົາໄປປ່ຽນກໍໄດ້ ປ່ຽນໄດ້. ໂອເຄຄ່ະ ຈະຮຽນ ຄວາມສຸກຄວາມຈະເລີນ ຄວາມເຢັນເປັນສຸກ ມີຄວາມສຸກຄວາມຈະເລີນເດີ. ທັກຂິນາ ມະໂນກຳມັງ ປະນີທິ ເຕ ທັກຂິນາ ອິຕິ ສຸຂັງ ສຸຂັງ ໂຫຕຸ ນິເມຕັງ ນິພຸດທິຍາ ນິເມຕັງ ສີພຸດທິຍາ ຂ້າພະເຈົ້າອະທິຖານນີ້ ຂໍໃຫ້ເປັນທີ່ຕັ້ງແຫ່ງຄວາມຈະເລີນ ຄວາມສຸກ ແລະ ຊັບສິນຂອງເຈົ້າຂອງບ້ານຫຼັງນີ້. ເປັນຈຸຕຸມະສິງຂອງ ປາຂອດ ນ້ອງໃຫຍ່ປາຂອດ. ນັ່ງລົງເດີ ນັ່ງລົງ. ສັບເພພຸດທາ ສັບເພທຳມາ ສັບເພສັງຄາ ປະລະປັດຕາ ປັດເຈການັນຈະ ຍັງພະລັງ ອະລະຫັນຕານັນຈະ ເຕເຊນະ ລັກຂັງ ພັນທາມິ ສັບພະໂສ. ລູກຂໍຢາດນ້ຳຫຼັ່ງລົງດິນ ສົ່ງບຸນໄພສານ ໃຫ້ທົ່ວເຖິງທຸກດວງຈິດ ທຸກດວງວິນຍານ ທຸກດວງນາມທີ່ກ່ຽວພັນ ທີ່ຂອງກາຍສັງຂານລູກຫຼານ ທັງໝົດທັງມວນໃນວັນນີ້ ຂໍເຖິງຄຸນປູ່ຄຸນຍ່າ ຄຸນຕາຄຸນຍາຍ ຄຸນພໍ່ເຈົ້າແມ່ເຈົ້າ ຄຸນປູ່ຍ່າຕາຍາຍ ທຸກທ່ານທຸກຕົນ ທຸກດວງນາມ ທົ່ວທັງສາມແດນໂລກະທາດ ທັງທ້າວຈະຕຸໂລກະບານ ສີນຳທ້າວເວດສຸວັນ ສິລິພໍ່ພະຍາ ທຸກລາບ ຂອງຂ້າ ໄດ້ເປັນສັກຂີພະຍານໃນການສ້າງໃນວັນນີ້ ເຈົ້າຂ້າ. ໄດ້ເຊີນເທວະດາເພິ່ນກັບຕົວບາດ. ເຈົ້າແລ້ວຄັບ ຫາເຂົ້າຫາປາກິນໂລດເດີ ຫາເຂົ້າຫາປາກິນໂລດ. ນະໂມເມ ມະຫາພົມມານັງ ສັກກາລະວັນທະນະ ສຸປະພິຊະນະສຳປັນນັງ ສາລີນັງ ໂພຊະນານັງ ກຸລຸຕັງ ວະລັງ ອາຄັດສັນຕຸ ປະລິປຸນສັນຕຸ ສັບປະທາ ຫິຕາຍະ ສຸຂາຍະ ສັນຕິ ອຸເທວານັງ ເຕປິ ທຸມເຫ ຣັກຂັນຕຸ ອາໂລກະເຍນະ ສຸເຂນະຈະ. ຂ້າພະເຈົ້າໃນນາມຜູ້ສວດ ຂໍນ້ອມພອນໃຫ້ທຸກຄົນທຸກທ່ານ ຈົ່ງມີແຕ່ຄວາມສຸກຄວາມຈະເລີນ ໄມ່ເຈັບໄມ່ຈົນດ້ວຍເຖີດ ສາທຸ ສາທຸ ສາທຸ. ຂໍນ້ອມອັນເຊີນເທວະດາກັບດ້ວຍເທວະດາອຸຍໂຊນະຄາຖາ ທຸກຂະປັດຕາຈະນິດທຸກຂາ ພະຍະປັດຕາຈະນິບພະຍາ ໂສກະປັດຕາຈະນິດໂສກາ ໂຫນຕຸສັບເພປິປານິໂນ. ຂໍໃຫ້ສັບພະສັດທັງຫຼາຍທີ່ມີຄວາມທຸກຈົ່ງພົ້ນຈາກທຸກ, ທີ່ມີຄວາມກົວຈົ່ງພົ້ນຈາກໄພ ແລະ ທີ່ມີຄວາມເສົ້າໂສກຈົ່ງພົ້ນຈາກຄວາມເສົ້າໂສກເທີ້ນ. ເອຕາວະຕາຈະອັມເຫຫິ ສຳປະຕັງ ປຸນຍະສຳປະທັງ ສັບເພເທວາອະນຸໂມທັນຕຸ ສັບເພສຳປັດຕິສິດທິຍາ. ຂໍໃຫ້ໝູ່ເທວະດາທັງປວງໂປດຮ່ວມອະນຸໂມທະນາໃນບຸນກອງທີ່ຂ້າພະເຈົ້າທັງຫຼາຍເຫຼົ່ານີ້ໄດ້ກະທຳສະສົມແລ້ວໃນວັນນີ້ ເພື່ອໃຫ້ສຳເລັດຜົນເປັນສົມບັດທັງປວງເທີ້ນ. ທານັງ ທະທັນຕຸ ສັດທະຍາ ສີລັງ ຣັກຂັນຕຸ ສັບພະຕາ ພາວະນາພິຣະຕາ ໂຫນຕຸ ຄັດສັນຕຸ ເທວະຕະຄະຕາ. ຂໍໃຫ້ມະນຸດທັງຫຼາຍຈົ່ງໃຫ້ທານດ້ວຍສັດທາ, ຮັກສາສິນໃຫ້ຄົງຢູ່, ຈົ່ງເປັນຜູ້ຍິນດີໃນສິນໃນທຳ ແລະ ຂໍນ້ອມອັນເຊີນເທວະດາເທບພົມທີ່ມາປະຊຸມກັນ ນະ ທີ່ນີ້ ເມື່ອອະນຸໂມທະນາບຸນແລ້ວ ຂໍນ້ອມເຊີນທ່ານກັບໂດຍສະຫວັດດີພາບ. ສັບເປພຸດທາ ພະລັກປັດຕາ ປັດເຈການັນຈະຍັງພະລັງ ອະລະຫັນຕານັນຈະເຕເຊນະ ຣັກຂັງພັນທາມິສັບພະໂສ. ດ້ວຍແຮງແຫ່ງພະພຸດທະເຈົ້າ, ພະທຳມະເຈົ້າ, ພະອະລະຫັນຕະເຈົ້າທັງປວງ, ພະປັດເຈກພຸດທະເຈົ້າ, ຂ້າພະເຈົ້ານ້ອມຂໍຜູ້ຄວາມຄຸ້ມຄອງ ເປັນຂ່າຍປົກປ້ອງຄຸ້ມໄພໂດຍປະການທັງປວງ. ຂ້າພະເຈົ້າທັງຫຼາຍຂໍນອບນ້ອມຂອບພະຄຸນເທວະດາເທບພົມພຸດທະຟ້າ ທີ່ມາໃນວັນນີ້. ບັດນີ້ເປັນອັນເສັດພິທີມົງຄົນຍົກເສົາແຮກເສົາຂວັນແລ້ວ, ລູກຂໍອັນເຊີນເທວະດາເທບພົມພຸດທະຟ້າກັບສູ່ເຄຫະສະຖານໂດຍສະຫວັດດີພາບເທີ້ນ. ສາທຸ ສາທຸ ສາທຸ.